ມັນຊິປະຕິເສດຕົວເອງໄປອວດແລ້ວນະ. ເອົາ ຕົກລົງ ຂັດຂອງດ້ວຍເລື່ອງໃຫ້ຊາວບ້ານຊາວເມືອງຖືຫອກຖືດາບຖືຫຍັງໄປ ນຳຫຼັງໄປ ສ່ອງທາງນັ້ນສ່ອງທາງນີ້ ມັນເຊັ່ນແບບເນີ້ຍ ຢ້ານຫັ້ນນະ. ບັງເອີນຂັດຂອງ ຂອງມັນໄປຕຳເສົາຂອບລໍ້ຊ້າງນະ ຊ້າງຢູ່ຂອບລໍ້ ບົກກິດລົງໄປ ໂປກໄປໄດ້ເວລາ ເອົາໄປທັບມືພໍດີ ກຳຄໍພໍດີ ທັງຢ້ານທັງຮ້ອງ ຊ່ອຍແດ່ ຊ່ອຍແດ່ ບ້ານເມືອງວ່າຊັ້ນ ຕີນເຊືອກລົງໄປຜູກຄໍງູ ໂອ້ໂຫ ແກ່ຈົນວ່າເກັ່ງ ແລ້ວຊ່ອຍໄວ້ ຢາກອວດຕົວເອງ ຜູກຈັກໜ່ອຍ ບໍ່ທັນເຖິງບັດນີ້. ຂ່າວເລື່ອງສະໄໝກ່ອນເຂົາວ່າເສິກ ເຂົາວ່າເສິກຄືໂຈນລະ ໂຈນຈີນຫໍ່ນີ້ ເພິ່ນຊິ ມັນບໍ່ມີບ້ານເມືອງ ບໍ່ໄດ້ປົກຄອງກັນ ສະໄໝປູ່ຍ່າຕາຍາຍ ໂຈນຈີນຫໍ່ເຂົາຊິໄປຕາມບ້ານເປັນຄະນະເປັນໝູ່ນະ ໂຈນ 500 500 ຫັ້ນລະ ຈັກ 10 ຄົນກໍເອີ້ນລາວ 500 ແຕ່ກີ້ 500 ນີ້ໝາຍເຖິງ 500 ເຂົ້າໄປຊິໄປປຸ້ນບ້ານໃດເມືອງໃດ ເພິ່ນເອົາເຂົ້າໄປແຈ້ງຂ່າວ ໃຫ້ເອົາເງິນເອົາທອງເອົາຂອງມາໃຫ້ ຖ້າບ້ານໃດເມືອງໃດບໍ່ໃຫ້ ເຂົາຈະເຂົ້າໄປຂ້າຟັນເດັກນ້ອຍ ຕຳໃສ່ຄົກບັກ ຕັດຄໍຖິ້ມບັກ ໃຫ້ສູ້. ບາດນີ້ໂລດ ເຂົາຊິມາເຝົ້າຢູ່ຊະກ່ອນ ລໍເປັນ 7 ມື້ ກວ່າຊິເຂົ້າມາໃຫ້ທາງບ້ານລວບລວມເງິນໄປໃຫ້ ໃຫ້ຄຳຕອບ. ປະຊຸມກັນບາດນີ້ ແມ່ນໃຜຊິສູ້ໂຈນ 500 ໄດ້ ມັນ ຜູ້ໃດກໍຕາຊ່ອຍແລ້ວ ຜູ້ນີ້ກໍຕາຊ່ອຍແລ້ວ ແຕ່ງູກໍຍັງເອົາໄດ້ ມັນກໍຍັງສູ້ໄດ້ວ່າຊັ້ນ. ທີ່ຈິງມັນຢ້ານເຂົາຕາຍລະ ຊິປະຕິເສດກໍບໍ່ໄດ້ ເຈົ້າຂອງອວດນະ ອວດຈົນໄດ້ ຈົນຄຸກເນາະ. ເອົາ ຕົກລົງ ເອົາປືນແກັບໃຫ້ອັນໜຶ່ງ ແຕ່ກີ້ມີປືນແກັບ ໃຫ້ຕາຊ່ອຍໄປລັກໂຈນ. ຮູ້ຈັກແລ້ວ ເຂົາມາ ເຂົາຊິມາເຊົ່າຢູ່ຮົ່ມມະຈິກໃຫຍ່ ທາງເຂົ້າບ້ານ ເພາະມັນມີໃກ້ແຫຼ່ງນ້ຳ ໃກ້ຫ້ວຍ. ໄປແລ້ວລາວກໍເອົາຂຶ້ນປາຍທິດພຸ້ນແລ້ວ ມັນມີເຮັດລິ້ນຈື້ ເຮັດຊີ້ນ ດອກບັກໃຫຍ່ສ່ຳກະດົງພັດ. ຄັນຊິເມືອຢູ່ໝ່ອງອື່ນ ມັນຢ້ານເຂົາເຫັນ ເປັນນັ່ງຄົດຢູ່ໃນດອກເຫັດນັ້ນລະ. ພໍໂຈນ 500 ມາ ກໍມາພັກເຊົາ ປົດອາວຸດປົດຫຍັງ ເຮັດຢູ່ເຮັດກິນ ລໍຟັງຂ່າວຊາວບ້ານນັ້ນນະ ຢູ່ໃກ້ນ້ຳ. ເພິ່ນໄປຢູ່ເທິງໆ ຢ້ານຫຼາຍ ບັດນີ້ເຊັ່ນນີ້ລະ ຫາຍົກປືນຂຶ້ນແລ້ວລະ. ຢ້ານ ບໍ່ແມ່ນຊິປາກເຂົາເດ້ ຢ້ານລະເຊັ່ນ ຢູ່ໃນດອກເຫັດມັນເຊັ່ນແຮງ ແລ້ວດອກເຫັດຂາດບາດນີ້ ຕົກລົງມາລອຍມາ ປືນລັ່ນພໍດີ. ໄອ້ພວກໂຈນ 500 ກໍນຶກວ່າເທວະດາເຫາະມາໃສ່ເນາະ ແຕກຕື່ນໜີກັນ ບໍ່ຮອດປືນ ຍິງປືນນຳຫຼັງ ກໍມານັ້ນຈັບປືນແຕກສູ້ໄດ້. ໂອ້ ສຸດຍອດເລີຍ. ນີ້ເຫັນບໍ່ ຄົນຂີ້ຢ້ານຄຸກກໍມີໄດ໋ ສະໄໝກ່ອນ. ຄຸມື້ນີ້ບໍ່ມີດອກເນາະ ເອົາພື້ນຖານແຕ່ກີ້ ມັນຫຼາຍເລື່ອງ. ຄົນສອງຫົວເສືອກິນບໍ່ໄດ້ກໍມີໄດ໋. ເພິ່ນເວົ້າດຸຢູ່ດອກ ໃນເວລານັ້ນບໍ ເພິ່ນວ່າ 5 ໂມງເຄິ່ງ ອີກ 15 ນາທີ. ເຮັດໃດຈັ່ງວ່າຄົນສອງຫົວເສືອກິນບໍ່ໄດ້? ມັນເປັນຈັ່ງຊີ້ ແຕ່ເກົ່າແຈວຫວຽດນາມ ຫວຽດນາມ ເຂົາຊິມາຄ້າມາຂາຍໃນເມືອງໄທ ໃຫ້ພວກຂ້າລະແດພັດມາຫາຂຸດເອົາໄຫ ນຸ່ງຈ້ອນຜ້າກະຕ້ຽວມາຫາຂຸດເອົາໄຫໂບລຳໂບລານ ໄຫເກົ່າປູ່ຍ່າຕາຍາຍເຂົາ ອອງເມືອໄຫນ້ຳຍ້ອຍ. ພວກແຈວມັນມາຄ້າມາຂາຍ ເພິ່ນມາຮອດເມືອງໄທແລ້ວ ຍັງນຳຄົນສອງຄົນນີ້ ສາມຄົນ ໄປໃສເບິດ ນາຍຮ້ອຍມາຫຼາຍບໍ ແມວໃຫຍ່ກິນເບິດ ແຈວບໍ່ຈັກເສືອ. ມາຂ້າມມາເພື່ອຍ່າງເມືອງລາວ ຜີຍຳວາຍ ຜີຕະເວີຍ ມັນຫຼາຍ ຜີກອງກ້ອຍ ບາງເສືອບາງກິນມານຳທາງ ເຂົາບໍ່ຈັກຄະລຳແຈວ. ມື້ໜຶ່ງເສືອກິນມາຫ້າຄົນ ເສືອກິນເບິດລະສາມຄົນ. ເພື່ອມາຮອດນ້ຳຫີນບູນ ບໍ່ທັນໄດ້ຂ້າມມາເມືອງໄທຊ້ຳ. ເສືອນັ້ນ ຄັນມືດໃນກາງຄືນນີ້ ມືດນອນຢູ່ໃນປ່າໃນດົງ ຜູ້ໃດນອນຄອກ ມັນຊິລາກຄອກໄປກິນ. ກ່ອນມັນຊິລາກ ມັນຊິເອົາເລັບຈິກຫົວ ດຶງໜັງມາປົກຕາ ມາປົກແຂ້ວກ່ອນ. ເສືອມັນຢ້ານແຂ້ວຄົນກັບຢ້ານຕາ ປົກແຂ້ວມັນຊິກັດຄໍ ມັນຊິ ຫົວມັນບໍ່ກິນດອກ ມັນເອົາບູຊາແມວ. ແມວເປັນຄູ່ມັນໄດ໋ ເປັນຫຍັງຈຶ່ງເປັນຄູ່? ແຕ່ກີ້ເສືອຄົບຫຍັງກໍບໍ່ຕາຍ ຄົບຫຍັງບໍ່ຕາຍ ແມວຢູ່ແລ້ວບອກໄປສອນໃຫ້ ຄາບສະລິດແມວ ຈັກສະລິດ ຄາບສະບັດ ຈັ່ງຕາຍ.